କ୍ୟା କରି ଆସିଛୁ କା? ହେଁ? କ୍ୟା କରି ଆସିଛୁ ଜିନୁ ଆଡ଼ୁ? ହେଁ ନାନୀ? ଏ ନାନୀ, ଭୁମ୍ କରି ଆସିଛୁ? ହେଁ? ତୋର୍ ମା କ୍ୟା କରି ଆସିଛି? ଖାଇକି ଭୁମ୍ କରି ଆସିଛି। ହେ ଗାଇସ୍, ଦେଖ, ଏଇଟା ଆମର୍ ନାନୀ ହସ୍ପିଟାଲ ଆସିଛେ, ତାର୍ ମା ଦେଖ ଗାଡ଼ି ନେଇ ବସିଛେ। ଏଇଟା ଆମେ ଆସିଛେ ହସ୍ପିଟାଲ ଭଗବାନ ପଣ୍ଡା ଲଗେ। ଦେଖ, ଖୁବ୍ ଲୋକ୍ ଆସିଛନ୍, ୱେଟ୍ କରୁଛନ୍, 5 ବାଜିଗଲାନ, ଆମେ 3 ବଜେ। ଦେଖ ଭାଇ, ହସ୍ପିଟାଲ କେନ୍ଦ୍ରି କେନ୍ଦ୍ରି ଦିନ ସରି ଯାଉଛେ ଖାଲି। ଦେଖ, ଏଇଟା ଆମେ 3 ବଜେ ଆସ୍ଲୁ, 3 ବଜେ ଆସିକରି ଏଇଟା 6 ବାଜିଗଲାନ। 6 ବାଜିଗଲା, ଡକ୍ଟର ନି ଆସ୍ବାର୍ ତା। ଛୁଆମାନେ ଜଗିଛନ୍, ଅଧା ପଲେଇ ଯାଉଛନ୍। ବୋଇଲେ ଗୁଟେ ଗୁଟେ ଛୁଆ ସିରିୟସ୍ ହେଇକରି ଫେର୍ ପଲେଇ ଯାଉଛନ୍, ଆମେ ଜଗିଛୁଁ, ଦେଖାମୁ ନା ଡକ୍ଟରକେ ବୋଲିକରି। ଆର୍ କାଁ କର୍ମୁ, ତ ଆସିଛୁ ନା, ଆର୍ କାଁ କର୍ମୁ, ତ ଆସିଛୁ ନା ବୋଲି ଦେଖାମୁ ଆର୍ ଯିମୁ ନା ବୋଲିକରି ଭାବୁଛୁଁ। ଆର୍ ଆମେ ତ ଜୁନା ଆଡ଼େ କାହାକେ ନି ଦେଖଲା ତ ନି ଚିହ୍ନଲା, ହେଥିର୍ ଲାଗି ଆମେ ଏତ୍କି ଦୂର୍ ଆସିଛୁ ବୋଲିକରି ଦେଖାମୁ ଆର୍ ଯିମୁ ନା ହୋ।